ຕົ້ນໄມ້ທີ່ຄົນຄອຍດູແລນີ້ໂຍມ ມັນບໍ່ຄືກັບຕົ້ນໄມ້ທີ່ມັນເກີດເອງຕາມທຳມະຊາດເດ້. ເພາະວ່າຄັນຄົນຄອຍດູແລນີ້ ຮາກມັນຊິຊອນໄຊໄປໄດ້ບໍ່ໄກ ເພາະວ່າມັນມີກິນຢູ່ບໍ່ຂາດ. ແຕ່ວ່າຕົ້ນໄມ້ທີ່ມັນເກີດເອງຕາມທຳມະຊາດ ຮາກມັນຊິຊອນໄຊເປັນ 100 ເມດ 200 ເມດກໍມີ. ບາງສາຍພັນເປັນຮອດກິໂລ. ແຕ່ຖ້າຮອດລະດູແລ້ງ ຕົ້ນໄມ້ທີ່ຄົນຄອຍດູແລແລ້ວກໍບໍ່ດູແລອີກເລີຍ ຕົ້ນໄມ້ນັ້ນກໍຊິຕາຍ. ແຕ່ວ່າຕົ້ນໄມ້ທີ່ເກີດເອງຕາມທຳມະຊາດນີ້ ມັນຊິມີຊີວິດລອດ ເພາະວ່າຮາກມັນຊອນໄຊໄປໄດ້ໄກ. ມັນກໍປຽບທຽບຄືກັນກັບຊີວິດຂອງຄົນເຮົານີ້ລະ. ລູກທີ່ເຄີຍອາໄສແຕ່ພໍ່ແຕ່ແມ່ ບໍ່ເຄີຍໃຊ້ຊີວິດເອງ ເມື່ອບໍ່ມີພໍ່ມີແມ່ນີ້ ສ່ວນຫຼາຍນີ້ມັກຊິໃຊ້ຊີວິດບໍ່ລອດ. ບໍ່ຄືຄົນທີ່ຮູ້ຈັກທຳງານຕັ້ງແຕ່ຍັງເລັກຍັງນ້ອຍ ບໍ່ຄ່ອຍເພິ່ງພິງອາໄສພໍ່ກັບແມ່ເຈົ້າຂອງ. ເມື່ອບໍ່ມີພໍ່ບໍ່ມີແມ່ແລ້ວ ກໍຊິໃຊ້ຊີວິດໃນສັງຄົມເອົາຕົວລອດໄດ້. ແຕກຕ່າງຈາກຄົນທີ່ຄອຍອາໄສພໍ່ອາໄສແມ່ຢູ່ບໍ່ເຊົາ ອັນນັ້ນລະ ມັກຊິໃຊ້ຊີວິດບໍ່ລອດ. ກໍຝາກໄວ້ໃຫ້ຄິດ. ຂໍຈະເລີນພອນ.